ንማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ምን እሊ እንዴ አትሌኮ ለእግል ዮም ምሴት ዱሉይ ለሀለ አክባር እቀርብ እግልኩም። ከክመ ልሙድ ርእስ አክባር። ውቁል ልኡክ ኤረትርያ ምስል ጌምያይ ርኢስ ግብለት ሱዳን ሀድጋ። ውዛረት ዐመል ወደማነት እጅትማዕየት ምህናት ለአድረሰቶም ሬፍዐት ዓኢላት አድሐረት። ዲብ ምዴርየት ማይ ዐይኒ በረድ ወዘህፈት ለትሓበረ ዲበ ዝላም መደረት አጅሬት። ድወል ኢኮዋስ እግል መሓረበት እርሃብ ልትበገሳ። መነዘመት ዓፍየት እዲነ ሐቂቀት ዐደድ ሞት ቫይረስ ኮሮና ጌመመት። ቻይና ሰማን ሳተላይት አስክ ፈዳእ ሞጥዐት። ምን አርእስ አክባር ዲብ ተፋሲሉ። ዲብ ጅምሁርየት ግብለት ሱዳን ዝያረት ሽቅል ወደ ለሀላ እብ ወዚር ካርጅየት አሰይድ ዑስማን ሳልሕ ወጌምያይ ርኢስ አሰይድ የማነ ገብረአብ ለልትመራሕ ውቁል ልኡክ ኤረትርያ፣ ዮም እት ጁባ ምስል ጌምያይ ርኢስ ሳልቫኪር ማያርዲት እት ቀድያት አምን ላቱ፣ ምስል ጌምያይ ቀድያት አምን ላቱ ቱት ጋትዋልክ ሀድጋ። ለህድግ አግዳ ዲብ ሱዳን ለሀላ አከይ ተየልል ለአተንከበ ዲብ ገብእ፣ ሱዳንይን ጀሃት መትፈናታዮም እንደ አጭበበው ዲብ ውፋቅ እግል ልብጽሖ ወወራታት መዐደይ ህዬ እብ ሰርገል እግል ልታመም አሳስ ሰኒ እግል ልክረው፣ ኤረትርያ ወግብለት ሱዳን ወድያሁ ለህለያ መዓወናት ለአከስስ ዐላ። እተ ጀልሰት፣ ሰፊር ኤረትርያ ዲብ ሱዳን አሰይድ ዒሳ አሕመድ ዒሳ፣ ክምሰልሁመ ሰፊር ኤረትርያ ዲብ ጅምሁርየት ግብለት ሱዳን አሰይድ ዮሐንስ ተክለሚካኤል ሓድራም ዐለው። እብ ወዚር ካርጅየት አሰይድ ዑስማን ሳልሕ ወጌምያይ ርኢስ አሰይድ የማነ ገብረአብ ለቄማ ውቁል ልኡክ ኤረትርያ፣ ማሌ ዮም 5 ማዮ ልእከት ርኢስ ኢሳያስ አፈወርቂ አስክ ርኢስ ሳልቫኪር ማያርዲት ክምሰል አብጽሐ ለልትዘከር ቱ። ውዛረት ዐመል ወደማነት እጅትማዕየት ምህናት ለአድረሰቶም ዝያድ 200 ሬፍዐት ዓኢላት እግሎም አድሐረት። ተፋሲል እሊ ከበር ምን መንሱር ዐስማን ልተላሌ። ውዛረት ዐመል ወደማነት እጅትማዕየት ዲብ አስመረ ምዴርየት አክርየ ዲብ በህላ መርከዝ ተእሂል ደብዐት እግል መደት ሰቦዕ ወርሕ ለትፈናተ ምህናት ለአድረሰቶም 206 ሬፍዐት ዓኢላት እት ዮም 6 ማዮ አድሐረት። ምን 16 ምዴርያት አቅሊም ምግብ ወውዛረት ዐመል ወደማነት እጅትማዕየት ለትፋገረው ደረሳ፣ 83 ክያጠት ለበብስ፣ 45 አሽቃል ብስር እዴ፣ 76 ሽቅየት ነብራ ወክልኦት ህዬ አትሳናይ መከናት ክያጠት ቶም ለደርሰው። እምበል እሊማ፣ ለደረሰ ንዛም ሽቅል ለከስስ ምህሮ ክምሰል ነስአው ተአመረ። ዲበ መድሐራቶም መመቅርሐይት ሽቅል መርከዝ ተእሂል ደብዐት አሰይደ ጅምዓ መሐመድ ኑር እተ ቀደመቱ ተቅሪር፣ አዳም ለሰብቡ ልግባእ ወጠቢዐታይ መሓግዝ ወተሐድያት ዲብ መንበረት ወእቅትሳድ ዓኢላት እብ ዓመት፣ ዲብላ አንሳት ለረፍዓህን ጼዋታት ህዬ እብ ፍንቱይ ክቡድ ክምቱ ዲብ ሸርሕ፣ 98.5 ምእታይት ምና ደረሳ እብ ፍገሪት ሰኔት ሰበት አትመመው፣ ምራድ ውቁል ክም ቦም ለለአርኤ ክምቱ፣ ክምሰልሁመ ተአምርተ መትሰባል መደረሲኖም ክምቱ ወደሐት። ወዚረት ዐመል ወደማነት እጅትማዕየት አሰይደ ልኡል ገብረአብ እትለ አስመዐታ ከሊመት ህዬ፣ ለተእሂል ካድም ወመትሰዳዳይ ናይለ ከስሰን ሰብ ሽርከት ለወዴሕ ክምቱ እንደ ሸርሐት፣ ክእነ ለመስል አትሓያስ መናበረት መዋጥኒን ለሀደፉ ድሩስ ምህናት አብካት ሽቅል ለፈትሕ ክምቱ አፍሀመት። ዲብላ ውዛረት ሴድያይ መስኡል ፍሩዕ ደማነት እጅትማዕየት ወክስአት ማል አሰይድ ገብረአብ ፍሰሄ እብ ጀህቱ፣ እተ ሐልፈ ሰኖታት ዲብ አትሓያስ መናበረት ናይለ እተይ ድሁር ለቦም መዋጥኒን ለአተንከበ ድሩስ ምህነት ልትሀየብ ክም ዐለ እት ሸርሕ፣ እሊ ኮርስ እሊመ አተላላይ ናዩ ክምቱ አፍሀመ። ወኪለት መድሕረት ህዬ፣ ለትሀየበ አብካት ወእግሉ ለፈግረ ማል እቱ ዲብ ተሐምድ፣ ክእነ ለመስል ተእሂል አትሓዘዮቱ እንደ ትረአ፣ እብ ለትወቀለት እግል ልሸቀ ዲቡ አትፋቀደት። ዲብ ደንጎባ፣ እግል መድሕረት ወዲብለ ተእሂል ሐዞት ዛይደት ለአውፈው ጀሃት ውራቅ ሸሃደት ተሀየበ። ነሐምደኪ መንሱር ዐስማን። እዳረት መዲነት ዐሰብ በረ ምን ከደማት ጋብእ ለጸንሐ አንዋር ሸዋሬዕ ወክጡጥ ከህረበት ጀድድ ወታትሳኔ ህሌት። ዲብላ እዳረት ናይ ዶሉ መስኡል ብንየት ተሕትየት ኢንጅነር ሳምኤል ዘረብሩክ እግል ኤሪና እተ ለሀበየ ሐብሬ፣ እርደት ናይላ ድዋራት ጬወት ሰበት በ፣ ዐዋሚድ አጊድ ከርብ ወሰግር ሰበት ሀላ፣ እብሊ ህዬ ወቲድ ወከደማት ዲብ ልትዐጠል መጽእ ክምሰል ጸንሐ፣ ትሉሉይ ናይ አፍየሖት ወአትሳናይ አሽቃል ገብእ ክምሰል ጸንሐ ሐቆለ ሸርሐ፣ እትሊ ወቅት እሊ ገብእ ለሀላ አሽቃልመ አተላላይ ናዩ ክምሰልቱ አከደ። ህቱ እንደ አትላ፣ እተ ሐልፈ ሰነት እሊ መሻክል እሊ ሐል እግል ልርከብ እብ አሳስላ ገብአ ሕፍዝ፣ መብርሀት ሸዋሬዕ ለኢዐለ ዲቡ ድዋራት፣ ዕጡል ለጸንሐ ክጡጥ ዲቡ ዝያድ 60 ዐዋሚድ ሐዲስ ዲብ ልትዋተድ፣ ለምባት በህለት አምፑላት እንደ ትቀየረ አትሳናይ ክጡጥ ክምሰል ገብአመ አፍሀመ። እምበል እሊመ ዲብ ግርመት ናይለ መዲነት ለዶር ውቁል ለቡ ምግባይ አካናት ናይ አትሳናይ ወአትጋራም አሽቃል ክምሰል ሰርገላ ህቱ እንደ አትለ ሐበረ። ኢንጅነር ሳምኤል ዲብ ደንጎበ ሸዐብ ዲብ ድዋራቱ ለሀላ መብርሀት ሸዋሬዕ ወናይ ምግብ አካናት ጀላል መዲነት እግል ልታቤዕ ወእግል ልራዔ ሐቆለ ትወሳ፣ እግለ ሸዐብ ከደማት ለተህይብ ብንየት ተሕትየት እግል ወስዖት ወጠወሮት ልትሸቀ ክምሰል ሀላመ አከደ። ዲብ አቅሊም ዐንሰበ ምዴርየት ሐመልማሎ እብ መዓወነት ፈርዕ ውዛረት ሐርስ ወሰብ ሽርከተ ወጀሃት ጀብሀት ሸዕብየት እግል ሕፍዘት ማይ ወትርበት ፊራሮ ርሒብ ክምሰል ገብአ ተአመረ። ለእብ መታብዐት ሰብ መቅደረት ሐርስ ልትሸቀ ለሀለ አሽቃል ሽቅየት አክረት፣ አሽርዐት ወጀሪፍ ክምሰልሁመ አትሳናይ ጽርግየ ረድምየት ለከምከመ ክምሰልቱ ወኪል ኤሪና ምነ አካን ሐበረ። እትለ ሰነት ጎነ እብ እዳራት ደዋይሕ እግል ልትሸቀ ስታት ፋግር እግሉ ለዐለ 3000 ሄክታር ምኑ፣ አስክ እለ ለርቡዕ ዎሮት እት ቀበት ክልኦት ወሬሕ ክምሰል ሰርገለ ለሸርሐ መስኡል መክተብ ሐርስ ናይለ ምዴርየት አሰይድ ዐንደብርሃን ሰለሙን፣ ሸዐብ ለርእያ ለሀለ መሻረከት ውቅል ወእህትማም ሐመደ። ዲብ እዳረት ደዋይሕ ጎንፈሎም ልትሰርገል ለሀለ አሽቃል ታብዕ ለህሌት ሻበት ዮዲት ሀይለማርያም እብ ጀሀታ፣ ዲብለ እዳረት ደዋይሕ አስክ እለ ሐድ 100 ሄክታር አክረት ወዝያድ 500 ምትር መካዕብ አሽርዐት ክምሰል ሸቀ ሐቆለ ሐበረት፣ ሸዐብ ለአትሐደደ እግሉ 300 ሄክታር ለገብእ ምድር እት መደት ሐጫር እግል ለአታምሙ ለባተ ደማነት ሸርሐት። እዳሪን እዳረት ደዋይሕ ግዝግዘ ወገንፈሎን ህዬ፣ ናይ ማይ ወትርበት እንዴ ኢልትሐፈዝ እብ ሰበት እተይ መትሃጋይ ክምሰል ኢልትቀደር ሐቆለ ሸርሐው፣ ሸዐብ እግል ዐውቴለ በርናምጅ እብ ምራድ ኖሱ ወድዩ ለሀለ ካድም ሐመደው። መሻረከት እብ ጀህቶም ለፊራሮ ዲብለ ተሐደደ እግለ ወቅት እግል ትትመም ሸቁ ክምሰል ህለው ወእብለ ወቀለት እግል ለአተላልወ ክምሰልቱ አከደው። እት ዮም 3 ማዮ ዲብ ምዴርየት ማይ ዐይኒ ለዘልመት በረድ ወዘሀይፍ ለተሓበረ ዲበ ዝላም መደረት ክምሰል አጅሬት ወዲብ ጀራዲን ወርዝቅ ዕጨይ ደማር ዐባይ እጅሪት ክምሰል ህሌት ተአመረ። ዲብለ እግል ዝያድ ሳዐት ለዘልመት ዝላም ዚንጎታት ናይ ሰለስ ፈስል ልትገልጸጽ ዲብ ሀለ፣ ዲብ ደረጀት በሺል ባጽሕ ለዐለ ዝያድ 200 ኩንታል ለልትዋገም ፍሬታት ማንጉስ ክምሰል ከርበ ለከበር እብ ተውሳክ ለአፍህም። እብለ ጠቢዐተይት ብቆት ዲብ አዳም ልግበእ ወንዋይ ለጀሬት መደረት ክምሰል ኢህሌት ወኪል ኤሪና ምነ ምዴርየት ሐበረ። ስካን እት ለሀበው ረአይ፣ ቀደም እለ ዲብለ ድዋራት ክምሰል እለ ለትመስል ዝላም ድቅብት ዛልመት ክምሰል ኢኮን አከደው። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። አክባር ካርጅ ኢኮዋስ። ድወል መነዘመት መዓወነት እቅትሳድ ምውዳቅ ጸሓይ አፍሪቃ በህለት ኢኮዋስ እርሃብ እግል ለሓርባ ካድም ሕበር እግል ለአትበግሰ ክምሰልቱ አተፈቀያ። ለመፋሀመት ሕበር ወቁላም ቅያዳት ዐስከርየት ናይለ ድወል ዲብ ዮም 5 ወ6 ማዮ ዲብ ጋና ዲበ ለወደወ ጀልሰት ተ ለትበጽሐት። ለድወል ዲብ መንጠቀት ምውዳቅ ጸሓይ አፍሪቅያ ዲብ ልትኬለም መጽእ ለሀለ እርሃብ እግል ልጋብሃ፣ ናይ አምን ወዐስከርየት መዓወናተን ክምሰል ለተርዳ ዲበ ጀልሰት እትፉቃት ህለያ። ተቃሪር ክምሰል ለልሐብሩ፣ ዲብ መንጠቀት ምፍጋር ጸሓይ አፍሪቅያ እተ ለሐልፈያ ሰለስ ሰነት ሌጠ፣ ዝያድ 5000 ህጁማት እርሃብ ክምሰል ጀረ፣ ወእብ ሰበቡ ህዬ 16000 አራውሕ አዳም ክምሰል ፈነ ተአመረ። ድወል ምውዳቅ ጸሓይ አፍሪቅያ እርሃብ እግል ልክርዐ ሻቅያ ክምሰል ህለያ ሸርሐ ምንመ ህለያ፣ አስክ እለ፣ አክል እሊ ለልትሀደግ ፊራሮታት ድድ እርሃብ ክምሰል ኢሰርገለያ ስያስይን ናይለ ድዋራት ለኢሸርሖ። እርሃብ እግል ሓረቦት እበ ትብል ምስምሰ እተ መንጠቀት ክሱእ ለሀለ ዴሽ ድወል ካርጅመ ለተየልል ኬልሙ ድኢኮን፣ መርሀዮ ለመጽእ ክምሰል ይሀላ ለተቃሪር እብ ተውሳክ ለአክድ። እብ ደረጀት እዲነ፣ እብ ገሽለት ኮሮና ቫይረስ ናይለ ሞተው አንፋር ዐደድ ምንለ እንደ አቀደመ ልትሀደግ ለጸንሐ እብ ሰለስ ዕጹፍ ክምሰል ዘይድ፣ መነዘመት ዓፍየት እዲነ ዲበ ለአፍገረቱ ሸሬሕ አፍሀመት። እብ ዓመት፣ ዐደድ ለማይታም ዝያድ 15 ሚልዮን ባጽሕ ክምሰል ህለ ለተቃሪር እብ ተውሳክ ለፍህም። እብ ደረጀት ዐለም፣ እብለ ገሽለት ለሞተው አንፋር ዐደዶም ሐድ 6 ሚልዮን ሌጠ ክምሰልቱ ቀደም እላ ልትሸረሕ ክምሰል ጸንሐ ልትአመር። ዲብ ስጅል ለኢአተው ብዝሓም ማይታም እግል ለህሉ ክምሰል ቀድሮ፣ ሰብ መቅደረት ዓፍየት ቀደም እለ ጌማሞም ዲብ ለሀይቦ ጻንሓም ክምሰልቶም ለልትዘከር ቱ። ዲብ ደንጎበ ናይ ሰነት 2019 ለአብሀዘት ገሽለት ኮሮና ቫይረስ ልሰዕ ክምሰል ኢአክተመት ለተቃሪር እብ ተውሳክ ለአክድ። መጃላት ፍዳእ እግል አተረዶት እብ ሕስር ውቁል ሸቅል ህሌት ቻይና፣ ማለ 5 ማዮ ዲብ ታያን ድዋር ለሸቅያ ሰማን ሳተላይታት እብ ዐውተ ክምሰል ነድአት አተመረት። እሊ እብ ዎሮት ሳሩክ ለትለአካ ሳተላይታት ዲብ ታያን አርዛቅ ጠቢዐት ክምሰልሁመ፣ ክርዐት ብቆት ጠቢዐት ለረከዘ ሕፍዝ እግል ሊዴ ክምሰልቱ፣ መርከዝ ብሑስ ፈዳእ ቻይና ሕቡር ሀላ። ቻይና እለና አዜ እንደ ሓበረት፣ ዲብ ሕድ ለሸብህ ሽቅል ለከሰአተን እብ ዓመት 419 ሳተላይታት እብ ዐውቴ ናድአት ክምሰልታመ ተቃሪር ለአፍህም። በንዩ ለህሌት ናይ ኖሳ መርከዝ ፈዳእ እትለ ሰነት ጎና እግል ልትመም ወእግል ተድሕሩ ክምሰል ጌማም ክምሰል ሀላ፣ ወእስክ ሰነት 2030 መጃል ፍዳእ እግል ትምለክ ስታት ክምሰል ሀላ እግለ ልትሐበር። ሓይሳም ወሓይሳት ናይ እለ ሰዓት አክባር እግል አትምም፣ አርእስ አክባር እብ ድግማን። ውቁል ልኡክ ኤረትርያ ምስል ጌምያይ ርኢስ ግብለት ሱዳን ሀድጋ። ውዛረት ዐመል ወደማነት እጅትማዕየት ምህናት ለአድረሰቶም ሬፋት ዓይላት አድሐረት። ዲብ ምዴርየት ማይ-ዐይኒ በረድ ወዘሀይፍ ለትሓበረ ዝላም መደረት አጅሬት። ድወል ኢኮዋስ እግል መሓረበት እርሃብ ሕበር ክምሰል ሻቅያ አተፈቀያ። መነዘመት ዓፍየት እዲና ተሐቂቅ ሐቂቀት ዐደድ ሞት ገሽለት ኮሮና ቫይረስ ጌመመት። ቻይና ሰማን ሳተላይት አስክ ፈዳእ እብ ዐውቴ ፌተተት። ከሐይሳም ወሐይሳት መተንስያትና ናይ እላ ሰዓት አክባር ዲላ እንዳ አትመምኮ አሳረሕ ምንኩም። ምሴት ኬር ወበርከት ምስል ለተሌ በራምጃትና።